Welcome Divyanshu Collection YouTube channel. ଆଜି ଦେଖାମି ଆପଣଙ୍କୁ ସମ୍ବଲପୁରୀ ଶାଢ଼ୀ ମାନେ 1000 ଟଙ୍କାରୁ ଷ୍ଟାର୍ଟ ହେଇକରି ଦେଖାମି ଆପଣଙ୍କୁ, ବହୁତ ଭଲ ଭଲ ଡିଜାଇନ ଶାଢ଼ୀ ମାନେ ଦେଖାମି। ସବୁ ରଖା ହେଇଛେ, ସିମ୍ପଲ ରଖା ହେଇଛେ, ସବୁ ଦେଖାମି ଆପଣଙ୍କୁ। ଭିଡିଓ ଫାର୍ଷ୍ଟ ରୁ ଲାଷ୍ଟ ତକ ଦେଖୁନ୍, ସ୍କିପ୍ ନାଇଁ କରୁନ୍ ଭିଡିଓ କେ। ଆମର ଚ୍ୟାନେଲ କେ ଆପଣ ସବସ୍କ୍ରାଇବ ନାଇଁ କରବା, ସବସ୍କ୍ରାଇବ କରୁନ୍। ସବସ୍କ୍ରାଇବ ଚାହିଁଲେ ଅର୍ଡର କରିପାରବେ, all over India home delivery ହେବା, କ୍ୟାଶ ଅନ୍ ଡେଲିଭରି ନା ହୁଏ। ଦେଖମା ଇହାଦେ। ଦେଖୁନ୍, ଏଟା ଟ୍ରିପଲ ଧଡ଼ିର ଅଛେ, ଏନ୍ତା ବାଡ଼ି ଏନ୍। ଦେଖୁନ୍, ଶାଢ଼ୀର ତାର ପ୍ରାଇସ୍ କେତେ ଥିବା ବୋଇଲେ ଭାବୁଥିବେ ଆପଣମାନେ। ଦେଖୁନ୍, ଶାଢ଼ୀ ବହୁତ ବଢ଼ିଆ ପ୍ରାଇସ୍ ହେବା। ତାର ପ୍ରାଇସଟା ମାଛ ଧଡ଼ି ଅଛେ, ଟ୍ରିପଲ ଧଡ଼ି ଅଛେ। ଶାଢ଼ୀର ରେଟ୍ କେତେ ଥିବା? 5900 ଟଙ୍କା ପଡ଼ବା, ଓନ୍ଲି 5900 ଟଙ୍କା। 6000 ବି ନାଇଁ ଲାଗେ ଆପଣମାନଙ୍କୁ, 5900 ଟଙ୍କା। ଏଇ ଶାଢ଼ୀର ମାର୍କେଟରେ ରେଟ୍ ଅଛେ କମ ସେ କମ 6500, 7000 ଭିତରେ ତାର ମାର୍କେଟରେ ରେଟ୍ ପାଇପାରବେ ଏଇ ଶାଢ଼ୀର ପ୍ରାଇସ୍। ବେଲେ ବାକି ଆମର ଦେବ୍ୟାଂଶୀ କଲେକ୍ସନରେ ଆପଣମାନଙ୍କୁ ମିଳିଯିବା କେତେ ଟଙ୍କା? 5900 ଟଙ୍କାରେ, ଓନ୍ଲି 5900 ଟଙ୍କା। 6000 ବି ନାଇଁ ପଡ଼େ ଆପଣମାନଙ୍କୁ, 5900 ଟଙ୍କାରେ ପୁରା ୟୁନିକ୍ ପ୍ରାଇସରେ ପାଇପାରବେ ଅରିଜିନାଲ ଶାଢ଼ୀ। ଦେଖୁନ୍, ଆଉ ବି ଦେଖାମି ଆପଣଙ୍କୁ ଶାଢ଼ୀ, ପୁରା ଭଲ୍ ରେଞ୍ଜରେ ମାନେ ଦେଖାମି ଆପଣଙ୍କୁ। ଆଉ ଗୋଟେ ଦେଖୁନ୍, ଏଟା ଗୋଟେ ଡିଜାଇନ ଆସବା ଏନ୍ତା, ଏଟା ବି ଆସବା ନ୍ୟୁ ଡିଜାଇନ। ଏ ଶାଢ଼ୀର ତାର ପ୍ରାଇସ୍ ମାନେ ବି ବହୁତ ବଢ଼ିଆ ଆସବା। ଏ ଶାଢ଼ୀର ତାର ପ୍ରାଇସ୍ ଅଛେ, ମାର୍କେଟ ପ୍ରାଇସ୍ ଅଛେ 6500, 7000 ଅଛେ ତାର ମାର୍କେଟ ପ୍ରାଇସ୍ ଭ୍ୟାଲୁଟା ଅଛେ ଶାଢ଼ୀର। ଦେଖୁନ୍, ପୁରା ଲେଟେଷ୍ଟ ଡିଜାଇନ ଅଛେ, ପୁରା ଆମର ଦେବ୍ୟାଂଶୀ କଲେକ୍ସନରେ ଆପଣମାନକେ ବହୁତ ଶସ୍ତାରେ ମିଳିଯିବା ଶାଢ଼ୀ। ଏ ଶାଢ଼ୀ ପୁରା 120 ନମ୍ବର ସୁତା ଅଛେ, ତାର ପ୍ରାଇସ୍ କେତେ ଥିବା ବୋଲି ଭାବୁଛନ୍ ଆପଣମାନେ? 5950, 5950। ଦେଖୁନ୍, ତାର ପ୍ରାଇସଟା ବହୁତ ବଢ଼ିଆ ପ୍ରାଇସ୍। ଆଉ ଗୋଟେ ଦେଖମା ଇହାଦେ, ଏନ୍ତା ଆସବା ୱାନ୍ ସାଇଡ୍ ଟ୍ରିପଲ ଧଡ଼ି, ୱାନ୍ ସାଇଡ୍ ଟ୍ରିପଲ ଧଡ଼ି ଆସବା। ଦେଖୁନ୍, ଗ୍ରୀନ କଲର, ତାର ରେଟଟା ଦେଖୁନ୍, ବହୁତ ବଢ଼ିଆ ରେଟ୍ ଆସବା। ଏଟା ମାଛ ଧଡ଼ି ନା ଆସେ, ଦେଖୁନ୍, ଏନ୍ତା ଧଡ଼ି ଆସବା, ଏଟା ଗୋଲ ଫୁଲ ବାଲା ଅଛେ, ଏନ୍ତା ଆସବା, ତାର ଗ୍ରୀନ କଲରରେ କମ୍ବିନେସନଟା ଅଛେ। ଆଉ ଏଟା ତାର ବଡି, ତାର ଆଁଚଲଟା ଆସବା। ଏ ଶାଢ଼ୀର ପ୍ରାଇସ୍ କେତେ ଥିବା? ଆପଣ ମାର୍କେଟରେ ଏ ଶାଢ଼ୀର ତାର ପ୍ରାଇସଟା ଅଛେ କମ ସେ କମ ବି 6000 ଟଙ୍କା ଥିବା ତାର ପ୍ରାଇସ୍, 6000 ଟଙ୍କା ତାର ମାର୍କେଟ ପ୍ରାଇସ୍ ଏକା ଥିବା। ଦେଖୁନ୍, ବାକି ଆମର ପାଖେ କେତେ ରେଞ୍ଜରେ ପାଇପାରବେ ଆପଣମାନେ, କେତେ ରେଞ୍ଜ ଥିବା ବୋଲି ଭାବୁଥିବେ ଆପଣମାନେ, କମେଣ୍ଟ କରୁନ୍, କେତେ ରେଞ୍ଜରେ ମିଳିପାରବା, ମାର୍କେଟରେ କେତେରେ ମିଲୁଛେ ବୋଲି। ବହୁତ କମ ଦାମରେ ମିଲବା ଆପଣମାନଙ୍କୁ। ଡିସପ୍ଲେରେ ଲେଖା ଅଛି, ଦେଖିପାରବେ ରେଟ୍ ମାନେ, ଆଉ ବହୁତ ବଢ଼ିଆ ପ୍ରାଇସରେ ପାଇପାରବେ ଶାଢ଼ୀ ମାନେ। ଦେଖୁନ୍, ଏନ୍ତା ଆସବା ଡିଜାଇନ। ଏ ଶାଢ଼ୀର ତାର ପ୍ରାଇସଟା ଅଛେ ଆପଣଙ୍କର 5000 ବି ନାଇଁ ଲାଗେ, 4900 ଟଙ୍କା ପଡ଼ବା ଓନ୍ଲି, ଓନ୍ଲି 4900 ଟଙ୍କାରେ ଟ୍ରିପଲ ଧଡ଼ି, ୱାନ୍ ସାଇଡ୍ ଟ୍ରିପଲ ଧଡ଼ିରେ ମିଳିଯିବା ଶାଢ଼ୀ। ଦେଖୁନ୍, ପୁରା ବଢ଼ିଆ ଶାଢ଼ୀ। ଆଉ ଗୋଟେ ଦେଖମା, ଅରେଞ୍ଜ କଲରରେ ଏନ୍ତା ଆସବା, ଡବଲ ଧଡ଼ି ବାଲା ଶାଢ଼ୀ ଅଛେ। ଦେଖୁନ୍, ତାର ଧଡ଼ିରେ କଲସର ଡିଜାଇନ ଅଛେ, ଏନ୍ତା ଆବା ଡିଜାଇନ। ଏ ଶାଢ଼ୀର ପ୍ରାଇସ୍ କେତେ ଥିବା? ଡବଲ ଧଡ଼ି ବାଲା ଶାଢ଼ୀ, ଡବଲ ଧଡ଼ି ଶାଢ଼ୀ କମ ସେ କମ ବି 5500, 6000 ଟଙ୍କା ଅନଲାଇନରେ ସବୁ ଜାଗାରେ ବିକା ହଉଛେ, ଦୁକାନରେ ବି 6000, 5500, 6000 ଏନ୍ତା ବିକା ହଉଛେ। ବାକି ଆମର ପାଖରେ କେତେ କମରେ ପାଇପାରବେ ଜାଣୁଛନ୍ ତ ଆପଣମାନେ? କେତେ ଥିବା ବୋଲି ଭାବୁଛନ୍ ଆପଣମାନେ? 5000, 6000 କି 5500? କେତେ ବୋଲୁଛନ୍ ଆପଣମାନେ? ଆପଣଙ୍କୁ ମିଳିଯା 4700 ଟଙ୍କାରେ ମିଲବା, ଓନ୍ଲି 4700 ଟଙ୍କା। ଡବଲ ଧଡ଼ି ବାଲା ଶାଢ଼ୀ କୌଣସି ଜାଗାରେ ବି ପାଇ ନାଇଁ ପାରନ୍ ଆଜ୍ଞା ମାନେ। ଏ ଶାଢ଼ୀ ଦେଖୁନ୍ କେନ୍ତା ଅଛେ ଯେ, ଅର୍ଡର କରୁନ୍, ଯେନ୍ଟା ବି ପସନ୍ଦ ଆଉଛେ। ତାର ଆଁଚଲଟା ଦେଖି ଦଉନ୍, ଆଁଚଲ ଦେଖିଦେଲେ ଆପଣମାନେ ପୁରା ଖୁସି ହେଇଯିବେ। ଦେଖୁନ୍, ପୁରା ବଡ଼ ଆଁଚଲଟା ଦେଇଛେ, ପୁରା ଅରିଜିନାଲ ଶାଢ଼ୀ। 4700 ଟଙ୍କାର ଓନ୍ଲି, 4700, 5000 ବି ନାଇଁ ଲାଗେ ଆପଣମାନଙ୍କୁ। ବହୁତ ବଢ଼ିଆ। ଏଇ ଦେଖୁନ୍, ଏଟା ଅଛେ ଆଠ ଧଡ଼ି ବାଲା ଶାଢ଼ୀ। ଆଠ ଧଡ଼ି ଶାଢ଼ୀ କେତେ ଅଛେ ଇହାଦେ ମାର୍କେଟରେ? 6000, 6500, 7000 ବିକ୍ରି ଚାଲିଛେ। ଦେଖୁନ୍, ଆମର ରେଟ୍, ଆମର ଦୁକାନରେ କେତେ ମିଲବା ଆପଣମାନଙ୍କୁ? ବହୁତ କମ ପ୍ରାଇସ୍। ଯେନ୍ ପ୍ରାଇସ୍ କୁହାହେବା, ଆପଣମାନେ ଭାବି ବି ନାଇଥିବେ ଯେ ଏତ୍କି ପ୍ରାଇସରେ ବି ଆଠ ଧଡ଼ି ଶାଢ଼ୀ ମିଲୁଛେ ବୋଲି। 6500, 6000ରେ ମାର୍କେଟରେ ମିଲୁଥିବା, ଆପଣମାନେ ଘିନୁଥିବେ। ଦେଖୁନ୍, ଏ ଶାଢ଼ୀର ପ୍ରାଇସ୍ କେତେ ଆସବା? ଆପଣଙ୍କର 5800 ଟଙ୍କା ପଡ଼ବା, ଓନ୍ଲି 5800। 500 ଟଙ୍କା, 1000 ଟଙ୍କା ପୁରା ପ୍ରଫିଟରେ ପାଇପାରବେ ଶାଢ଼ୀ ମାନେ। ଦେଖୁନ୍, ପୁରା ବ୍ଲାଉଜ ପିସ୍ ଆସବା, ପୁରା ଅରିଜିନାଲ ଶାଢ଼ୀ ମାନେ। ଲୋକାଲ ଶାଢ଼ୀ ମାନେ କୌଣସିଟା ବି ନାଇଁ, ସେ ସବ୍ ଅରିଜିନାଲ ଶାଢ଼ୀ। ଏ ଶାଢ଼ୀ ଦେଖୁନ୍, ଡିଜାଇନ ଦେଖ କେନ୍ତା ଅଛେ। ଏ ଶାଢ଼ୀ ବହୁତ ବଢ଼ିଆ ଶାଢ଼ୀ ଅଛେ, ପୁରା ଆପଣଙ୍କୁ ପୁରା ଚିପ୍ ପ୍ରାଇସରେ ଦିଆହେବା, ବହୁତ ବଢ଼ିଆ ପ୍ରାଇସରେ ଦିଆହେବା। ଦେଖୁନ୍, ଶାଢ଼ୀର ରେଟ୍ କେତେ ଥିବା? କମ ସେ କମ 6500, 7000 ଭିତରେ ଶାଢ଼ୀ ଅଛେ ଏଟା। ଆପଣମାନେ କେତେ ରେଞ୍ଜରେ ଦିଆହେବା, କେତେ ରେଞ୍ଜରେ ଦେଲେ ଭଲ ହେବା କହୁନ୍, ଆପଣମାନେ କହୁନ୍, କମେଣ୍ଟରେ ଜଣାଉନ୍। ମୋର୍ ହିସାବେ କହୁଛେ, ଆପଣଙ୍କର 5300 ଟଙ୍କା ପଡ଼ବା, ଓନ୍ଲି 5300। ପଶାପାଲି କାମ ହେଇଛେ, 120ରେ 120 ଅଛେ ଅରିଜିନାଲ ଶାଢ଼ୀ, ପୁରା ବାନ୍ଧ ଧଡ଼ି ଅଛେ, ପଶାପାଲି ଧଡ଼ି ବି ଅଛେ, 120ରେ 120 ସୁତା, 5300 ଟଙ୍କାରେ ମିଲବା ଅରିଜିନାଲ ଶାଢ଼ୀ। କଲର ଗଲା ବେଲେ ଶାଢ଼ୀ ରିଟର୍ନ, ପୁରା ଅରିଜିନାଲ ଶାଢ଼ୀ। ଦେଖୁନ୍, ଆଉ ଗୋଟେ ଆସବା, ପେପର ଡିଜାଇନ ଅଛେ ଶାଢ଼ୀର, ପୁରା ମସ୍ତ ଡିଜାଇନ ଅଛେ। ଏ ଡିଜାଇନର ବହୁତ କଲର ମୋ ପାଖେ ମିଳିଯିବା, ମେରୁନ୍ କଲର, ରେଡ୍ କଲର, ତାପରେ ଗ୍ରୀନ କଲର, ଏଟା ବ୍ଲୁ କଲରଟା ଆସୁଛେ। ଶାଢ଼ୀର ରେଟ୍ କେତେ ଥିବା ଆପଣମାନେ କହି ଦେଖୁନ୍। ଅରିଜିନାଲ ଶାଢ଼ୀ ପୁରା, କଲର ଫଲର ପୁରା ଗ୍ୟାରେଣ୍ଟେଡ ଆସବା, ଅରିଜିନାଲ ଶାଢ଼ୀ ମାନେ ଅଛେ। ବ୍ଲାଉଜ ପିସ୍ ଆସବା ଶାଢ଼ୀରେ, ବିନା ବ୍ଲାଉଜରେ ନାଇଁ ଆସେ, ପୁରା ବ୍ଲାଉଜ ପିସ୍ ବାଲା ଶାଢ଼ୀ। ଆପଣମାନେ କମ ସେ କମ 4500, 5000ର ଶାଢ଼ୀ ଅଛେ ଏଇ ଶାଢ଼ୀ, 4500, 5000। ଆମର ପାଖେ କେତେ ପାଇବେ ଆପଣମାନେ? ବହୁତ କମ ପ୍ରାଇସ୍ ହେବା, 3200 ଟଙ୍କା ଓନ୍ଲି। ବ୍ଲାଉଜ ପିସ୍ ଆସବା ଶାଢ଼ୀ, ପୁରା 5.5 ମିଟର ଆସବା, 120 ନମ୍ବର, ଓନ୍ଲି 3200, 3200 ଟଙ୍କାରେ ମିଳିଯିବା ଶାଢ଼ୀ ଆପଣମାନଙ୍କୁ। ଇ ପ୍ରାଇସରେ କୌଣସି ଜାଗାରେ ପାଇ ନାଇଁ ପାରବେ ଆପଣମାନଙ୍କୁ ଶାଢ଼ୀ। ଆଉ ଗୋଟେ ଦେଖମା ମାଛ ଡିଜାଇନ ଶାଢ଼ୀ। ମାଛ ଡିଜାଇନ ଶାଢ଼ୀ ବହୁତ ପୁରୁଣା ହେଲାନ ଡିଜାଇନ, ବାକି ଚଲୁଛେ ଇହାଦେ ବି ଡିଜାଇନ। ରେଗୁଲାର ୟୁଜ କରବା ଲାଗି ନଉଛନ୍, ଏଜେଡ ଲୋକମାନଙ୍କର ଲାଗି ନଉଛନ୍। ଶାଢ଼ୀର ରେଟ୍ ପହଲା ପହଲା ଥିଲା 4500, 5000 ଏନ୍ତା ଥିଲା, 4000 ଟଙ୍କା ଥିଲା ମାଛ ଧଡ଼ି ବାଲା। ଇହାଦେ କେତେ ଅଛେ ଶାଢ଼ୀ, ଆପଣମାନେ କେତେ ଥିବା ବୋଲି ଭାବୁଛନ୍? ଦେଖୁନ୍, ଶାଢ଼ୀ ତା ପ୍ରାଇସ୍ ଅଛେ ଓନ୍ଲି 3450 ଟଙ୍କା ପଡ଼ବା, 3000 ଆସବା। ଦେଖୁନ୍, ଡିଜାଇନଟା ବଢିଆ ହେଇଛେ, ପୁରା ବ୍ଲାଉଜ ପିସ୍ ଆସବା ଇ ଶାଢ଼ୀରେ। 120ରେ ବାଲା ସୂତା ନାଇଁ ସେ ଏଇଟା, 100ରେ 100 ଅଛେ, ଅରିଜିନାଲ ଶାଢ଼ୀ, ପୁରା ମସ୍ତ ଆସବା ଶାଢ଼ୀ। ଦେଖୁନ୍, ଏଇଟା ତାନ୍ତା ଆସବା। ଶାଢ଼ୀର ରେଟ୍ କେତେ ଥିବା ଆପଣମାନେ ଭାବୁଛନ୍? କମ୍ ସେ କମ୍ 5000, 4500 ଭିତର ଶାଢ଼ୀ ଅଛେ। ଆପଣମାନଙ୍କୁ କେତେ ମିଲବା? 3800 ଟଙ୍କାରେ ମିଲବା, 3800 ଓନ୍ଲି। ଇ ଶାଢ଼ୀ କୌଣସି ଜାଗାରେ ପାଇପାରବ, ପୁରା ହୋଲସେଲ ପ୍ରାଇସରେ ୱାନ୍ ପିସ୍ ବି ଆପଣ ଘରେ ବସି ଅର୍ଡର କରିପାରବେ। ମ୍ୟାରେଜ୍ ଯଦି ଅଛେ, ଆପଣ ଚାର୍ ପିସ୍, ପାଞ୍ଚ ପିସ୍ ଯାହା ବି ଅର୍ଡର କରବାର ଚାହୁଁଛନ୍ କରିପାରବେ। ଆପଣ ଯଦି ପାଞ୍ଚ ପିସ୍ ଯଦି ଶାଢ଼ୀ, କଟନ ଶାଢ଼ୀ, ସମ୍ବଲପୁରୀ ଶାଢ଼ୀ ଅର୍ଡର କରବେ ବେଲେ କଟନ ଶାଢ଼ୀଟେ ଫ୍ରି ମିଲବା ଆପଣମାନଙ୍କୁ। ମୋର୍ ଚ୍ୟାନେଲକେ ସବସ୍କ୍ରାଇବ କରୁନ୍, ସବସ୍କ୍ରାଇବ କରବା ନାଇଁ ଭୁଲୁନ୍। ଭଲ୍ ଭଲ୍ ଡିଜାଇନର ଶାଢ଼ୀ ଆପଣଙ୍କର ରେଗୁଲାର ଆନୁଛୁ, ଦେଖବାର୍ ଲାଗି ପାଇପାରବେ। ଦେଖୁନ୍, ଏଇଟା ଆସବା ଡିଜାଇନ। ଏ ଶାଢ଼ୀର ରେଟ୍ କେତେ ଥିବା? 4500, 5000ର ଶାଢ଼ୀ ଅଛେ। ଆପଣମାନଙ୍କୁ କେତେ ରେଟ୍ରେ ଦେମୁ ଆମେ? କେତେ ରେଟ୍ରେ ଦେଲେ ଭଲ୍ ହେବା, ଆପଣମାନେ କହୁନ୍। ଇହାଦେ ଦେଖମା ପଶାପାଲି ଡିଜାଇନରେ, ପଶାପାଲି, ଫେରା ବାଲା ପଶାପାଲି। ଏଇଟା ବିନା ପଶାପାଲି ବି ଆଏବା, ବୁଟି ବାଲା ପଶାପାଲି, ଧଡ଼ି ବାଲା। ଏଇଟା ପଶାପାଲି ଅଛେ, ଫେରା, ପ୍ଲେନ୍ ଆସବା ଶାଢ଼ୀ, ଫେରା ବାଲା। ଦେଖୁନ୍, ଏନ୍ତା ଆସବା ଶାଢ଼ୀ, 5.5 ମିଟର ଆସବା, ବ୍ଲାଉଜ ପିସ୍ ନାଇଁ ଆସେ ଶାଢ଼ୀରେ। ବହୁତ ବଢିଆ ପ୍ରାଇସରେ ପାଇପାରବେ 5.5 ମିଟର ଶାଢ଼ୀ, ଅରିଜିନାଲ ଶାଢ଼ୀ, ପୁରା ହୋଲସେଲ ଦାମରେ ଆପଣମାନେ ୱାନ୍ ପିସ୍ ବି ନେଇପାରବେ। ଶାଢ଼ୀର ରେଟ୍ ଅଛେ ଓନ୍ଲି 1700 ଟଙ୍କା ପଡ଼ବା। ଏ ଶାଢ଼ୀର ରେଟ୍ ଅଛେ 2500 ଟଙ୍କା। ମାର୍କେଟରେ ଆପଣ ଯେକୌଣସି ଜାଗାରେ ବି 2500ରୁ କମକେ ନାଇଁ ପାଉନ୍, ହେଲା। ଆମର ପାଖେ ଆପଣଙ୍କୁ ମିଳିଯିବା ଓନ୍ଲି 1700, ମାନେ 400, 500 ଟଙ୍କା, 700 ଟଙ୍କାର କମ୍ ପ୍ରାଇସରେ ପାଇପାରବେ। ପୁରା ୟୁନିକ୍ ପ୍ରାଇସରେ ଇହାଦେ ଦିଆହେବା ଆପଣଙ୍କୁ, ପୁରା କମ୍ପିଟିସନ ମାର୍କେଟ ମାନେ ଚାଲିଛେ, ସେଥିଲାଗି ଆମେ ବି ରେଟ୍ଟା ଆମର କମେଇ କରି ଦଉଛୁ ଆପଣଙ୍କୁ, ବହୁତ କମ୍ ରେଞ୍ଜରେ ଦଉଛୁ, ପୁରା ଆମର ହୋଲସେଲ ପ୍ରାଇସରେ ୱାନ୍ ପିସ୍ ବି ନେଇପାରବେ। ଦେଖୁନ୍, 1700 ଟଙ୍କା, ଓନ୍ଲି 1700 ଟଙ୍କାରେ ମିଳିଯିବା ଶାଢ଼ୀ, ପୁରା ଅରିଜିନାଲ ଶାଢ଼ୀ ଅଛେ, ଡୁପ୍ଲିକେଟ ବାଲା ନାଇଁ ସେ। ଏନ୍ତା ଡିଜାଇନର 1000 ଟଙ୍କା ବି ଆପଣଙ୍କୁ ଦେଇଦେମି। ଏଇ ଡିଜାଇନର ବୁଟି ବାଲା ଡିଜାଇନ ପଶାପାଲି 1000 ଟଙ୍କାରେ ଦେଇଦେମି ଆପଣଙ୍କୁ। ଦେଖୁନ୍, ବାକି ଏଇଟା 1700ର ଅଛେ ଅରିଜିନାଲ ଶାଢ଼ୀ। ଆପଣମାନେ ଯଦି ଅର୍ଡର କରବେ, ପାର୍ସଲ ଖୁଲବେ, ଦେଖୁନ୍, ଏନ୍ତା ଶାଢ଼ୀ ମାନେ ଆଉଛେ। ଦେଖୁନ୍, ଏଇଟା ଗୋଟେ ଆସେ ପଶାପାଲି ବାଲା, କମ୍ ରେଞ୍ଜରେ। ଏଇଟା ଆସବା 1199 ଟଙ୍କା ଓନ୍ଲି, 1199, 1200 ଟଙ୍କା, ଭାବିନନ୍ 1200 ଟଙ୍କା। ପଶାପାଲି ବାଲା ଡିଜାଇନର ଏନ୍ତା ଆସବା, 1200 ଟଙ୍କାରେ ପାଇଯିବେ ଶାଢ଼ୀ। ଇ ଶାଢ଼ୀ ବହୁତ କଲର ଆମର ଚ୍ୟାନେଲରେ ଅପଲୋଡ ହେଇଛେ, ଯାଇକରି ଦେଖିପାରବେ ଆପଣମାନେ। ଆଉ ଯେନ୍ଟା ଇ ପସନ୍ଦ ଆଉଛେ, ସ୍କ୍ରିନଶଟ ନେବେ ଆର୍ ପଠେଇକରି ଆମର ଚ୍ୟାନେଲରେ ଦିଆ ହେଇଛେ ନମ୍ବରଟା, ହ୍ୱାଟ୍ସଅପ୍ ନମ୍ବର, ହ୍ୱାଟ୍ସଅପ୍ ନମ୍ବର ପଠେଇକରି ଅର୍ଡର କରିପାରବେ ଅଲ୍ ଓଭର ଇଣ୍ଡିଆ। ଆପଣଙ୍କୁ ଯେନ୍ ବି ଶାଢ଼ୀ, ଯେତେ ବି ଶାଢ଼ୀ ଦେଖଉଛେ ଆପଣମାନଙ୍କୁ, ସବୁ ଶାଢ଼ୀ ଅନଲାଇନ ଅର୍ଡର ହେଇପାରବା, all over India online order ହେଇପାରବା। ଆପଣମାନେ କିଛି ଡରବାର ନାଇଁନ, ଯେନ୍ ଶାଢ଼ୀ ପସନ୍ଦ ଆବା ସେ ଶାଢ଼ୀ ଅର୍ଡର କରୁନ୍, ଅର୍ଡର କରବାର ଲାଗି ନାଇଁ ଡରୁନ୍। ଆପଣଙ୍କୁ ଖାଲି ଭିଡିଓ ଆନୁଛୁଁ, ଆକ୍ଚୁଆଲି ଅର୍ଡର ହଉଛେ, ସେଥିଲାଗି ଅର୍ଡର ଆମେ ରେଗୁଲାର ଭିଡିଓ ଆନୁଛୁଁ ଆପଣମାନଙ୍କର ଲାଗି। ଆମର ସବସ୍କ୍ରାଇବର ଲକ୍ଷେ ସବସ୍କ୍ରାଇବ ପୁରିଯିବା, କିଛି ଦିନ ଭିତରେ ପୁରିଯିବା, ଆପଣଙ୍କୁ କଟନ ଶାଢ଼ୀ ସମସ୍ତ କଷ୍ଟମରଙ୍କୁ ମିଲବା, ପାଇପାରବେ। ଏଇଟା ଆସବା ଶାଢ଼ୀ, ଏନ୍ତା ଆସବା ଦେଖୁନ୍। ଆଉ ଗୋଟେ ଆସବା ଦେଖୁନ୍ ଡିଜାଇନ, ପୁରା ମସ୍ତ ଡିଜାଇନ ଅଛେ। ଇତାର ରେଟ୍ ମାନେ ବି ବହୁତ କମ୍ ରେଟ୍ ଆସବା। ଦେଖୁନ୍ କେତେ ଥିବା ରେଟ୍, ରେଟ୍ଟା କେତେ ଥିବା? କମ୍ ସେ କମ୍ 2500, 3000 କେତେ ଥିବା? 2500, 3000 କିଛି ନାଇଁ ଲାଗେ ଆପଣମାନଙ୍କୁ, ଲାଗିଯିବା 1900 ଟଙ୍କା, 1900 ଟଙ୍କା ପଡ଼ବା, ଓନ୍ଲି 1900 ଟଙ୍କା। 1900 ଟଙ୍କାରେ ଏନ୍ତା ଶାଢ଼ୀ କୌଣସି ଜାଗାରେ ବି ପାଇ ନାଇଁ ପାରନ୍। ପୁରା ମସ୍ତ ଶାଢ଼ୀ ଅଛେ। ତାର କଲର ମାନେ ଆଉ ବି ଅଛେ, ଦେଖେଇଦେମି ଆପଣମାନଙ୍କୁ। ଆଉ ଗୋଟେ କଲର ଅଛେ, ଦେଖୁନ୍ ଏଇଟା, ଏଇଟା ବି 1900 ଟଙ୍କା ପଡ଼ବା, 1900 ଟଙ୍କା ଓନ୍ଲି, 1900 ଟଙ୍କାରେ ମିଳିଯିବା। ଶାଢ଼ୀ ପସନ୍ଦ ଆଉଛେ ବେଲେ କାଣା ଦେଖୁଛନ୍ ଆପଣମାନେ, ସ୍କ୍ରିନଶଟ ନଉନ୍ ଆର୍ ପଠାଉନ୍ ଆମର ହ୍ୱାଟ୍ସଅପ୍ ନମ୍ବରରେ। କିଛି ଦିନ ଭିତରେ ଏକା ଖତମ ହେଇଯିବା ଶାଢ଼ୀ ମାନେ, 2ରୁ 3 ଦିନ ଭିତରେ ଶାଢ଼ୀ ମାନେ ଆମର ରେଗୁଲାର ହଉଛେ ଶାଢ଼ୀ ମାନେ, ହପ୍ତାକୁ ଦୁଇଥର ତିନିଥର ଶାଢ଼ୀ ମାନେ ସବୁ ଯେତେ ଆମର ବୁଣାକାରରୁ ସବୁ କଲେକ୍ସନ କରୁଛୁଁ, ପୁରା ରେଗୁଲାର ଖତମ ହେଇଯାଉଛେ ଶାଢ଼ୀ ମାନେ। ବିହାଘର ଚାଲିଛେ, 50 ପିସ୍, 40 ପିସ୍ ଏନ୍ତା ସବୁ କଷ୍ଟମର ମାନେ ନେଇଯାଉଛନ୍। ହୋଲସେଲରେ ବି ଦଉଛୁଁ କଷ୍ଟମର ମାନଙ୍କୁ, ଆମର ବେପାରୀ ମାନଙ୍କୁ ସମସ୍ତେ ନେଇଯାଉଛନ୍ ଶାଢ଼ୀ। ଷ୍ଟକ୍ ନାଇଁ ରହବାର ଆମ ପାଖେ। ଯେନ୍ଟା ବି ପସନ୍ଦ ଆଉଛେ ସାଙ୍ଗେ ସାଙ୍ଗେ ଅର୍ଡର କରବାର ଲାଗି କୋଶିଶ କରୁନ୍। ଯେନ୍ଟା ବି ହେବା ବେଲେ ସ୍କ୍ରିନଶଟ ନେଇକରି ପଠାଉନ୍ ଆମର ହ୍ୱାଟ୍ସଅପ୍ ନମ୍ବରରେ। କିଛି ଡରବାର କିଛି ନାଇନ, ଶାଢ଼ୀ ଯେନ୍ଟା ପସନ୍ଦ ହେଇଥିବା ସେ ଶାଢ଼ୀ ଏକା ଦିଆ ହେବା ଆପଣଙ୍କୁ, କିଛି ଅଲଗା ଶାଢ଼ୀ ନାଇଁ ଦିଆ ହେବା। ଯଦି ଡ୍ୟାମେଜ ହେବା, କିଛି ପ୍ରୋବ୍ଲେମ ହେବା, ଆପଣଙ୍କୁ ରିଟର୍ନ ଏକ୍ସଚେଞ୍ଜ ସବୁ କିଛି କରିପାରବେ। ଦେଖୁନ୍ ଶାଢ଼ୀ ଆପଣମାନେ ଯେନ୍ଟା ବି ପସନ୍ଦ କରୁନ୍ ଶାଢ଼ୀ ଅର୍ଡର କରୁନ୍। ଦେଖୁନ୍ ଏଇଟା ଆସବା ବାନ୍ଧ ବାଲା ଡିଜାଇନ, ଏନ୍ତା ବାଡ଼େ ଡିଜାଇନ, ମସ୍ତ ଡିଜାଇନ ଅଛେ। ଏ ଶାଢ଼ୀର ପ୍ରାଇସ୍ କେତେ ହେବା ଆପଣଙ୍କୁ? କେତେ ଥିବା? କମ୍ ସେ କମ୍ 2500 କମ୍ ରେଟ୍ରେ ନାଇଁ ବିକବାର ମାର୍କେଟରେ। ଆପଣଙ୍କର ଲାଗି ଦେମା ଓନ୍ଲି 1650 ଟଙ୍କା, 1650, 1650 ଟଙ୍କାରେ ଦିଆଯିବା। ଦେଖୁନ୍ ଏଇଟା ଆସବା, ଦେଖୁନ୍ ଜବରଦସ୍ତ ଡିଜାଇନ। ଏ ଡିଜାଇନର ତାର ରେଟ୍ଟା ଅଛେ ଓନ୍ଲି 1700 ଟଙ୍କା ପଡ଼ବା, 1700 ଟଙ୍କା ଓନ୍ଲି। ଦେଖୁନ୍ ପୁରା ମସ୍ତ ଡିଜାଇନ, ଅରିଜିନାଲ ଶାଢ଼ୀ। 2ରୁ 3 ଦିନ ଭିତରେ ଏକା ଆମର ଶାଢ଼ୀ ମାନେ ସବୁ ଷ୍ଟକ୍ ଖତମ ହେଇଯିବା। ଆପଣମାନେ ଯେନ୍ଟା ପସନ୍ଦ କରୁଛନ୍ ଫଟାଫଟ ଅର୍ଡର କରୁନ୍, ଅର୍ଡର କରବାର ଲାଗି ନାଇଁ ଭୁଲୁନ୍। ଦେଖୁନ୍ black colour combination, orange yellow ତାର ବର୍ଡରଟା ହେଇଛେ, ମସ୍ତ ଅଛେ ପୁରା ବ୍ଲାକ୍ କଲର। ବ୍ଲାକ୍ କଲରରେ ବହୁତ କଷ୍ଟମର ମାନେ କହୁଛନ୍ ଆମକୁ ବ୍ଲାକ୍ କଲର ଶାଢ଼ୀ ଆନୁନ୍ ବୋଲି। ଆପଣଙ୍କର ଲାଗି ଆଇଛେ ଶାଢ଼ୀ, ଯାହାକୁ ପସନ୍ଦ ଆଉଛେ ଶାଢ଼ୀ ନେଇଯାଅ। ପାଞ୍ଚ ପିସ୍ ଅଛେ ବ୍ଲାକ୍ କଲରର, ସେଲ୍ ହେଇଯିବା, 3 ଦିନ ଭିତରେ ଖତମ ହେଇଯିବା ଶାଢ଼ୀ ମାନେ ସବୁ। ଦେଖୁନ୍, ଆଉ ଗୋଟେ ବ୍ଲୁ କଲରରେ ଅଛେ, ପୁରା simple design, blue colour, plain ଡିଜାଇନରେ ଅଛେ, ବାନ୍ଧ ଶାଢ଼ୀ। ଏଇଟା ବି ବଢ଼ିଆ ହବା, ପୁରା ଅରିଜିନାଲ ଶାଢ଼ୀ ସମ୍ବଲପୁରୀ। ଦେଖୁନ୍ କେନ୍ତା ଅଛେ ଶାଢ଼ୀ, ଆପଣଙ୍କୁ କେନ୍ତା ଲାଗୁଛେ ଶାଢ଼ୀ, କେନ୍ ଟାଇପରେ ଶାଢ଼ୀ ମାନେ ଆପଣଙ୍କୁ ଦରକାର, ସେଇ ଟାଇପରେ କମେଣ୍ଟ କରୁନ୍। ଆମେ ଆପଣଙ୍କର ଲାଗି ଭିଡିଓ ଆନବାର୍ ଲାଗି ରେଡି ଅଛୁଁ। ଆପଣମାନେ ଯେତେ ରେଞ୍ଜର ଶାଢ଼ୀ ଦରକାର ଅଛେ, ସେତେ ରେଞ୍ଜରେ ବି ଆପଣମାନେ କମେଣ୍ଟ କରୁନ୍, ସେ ହିସାବେ ଆମେ ରେଗୁଲାର ଭିଡିଓ ଆନମୁ ଆପଣଙ୍କର ଲାଗି, ଦେଖବାର୍ ଲାଗି ପାଇପାରବେ। ଏଇଟା ବି ଦେଖୁନ୍ ଶାଢ଼ୀ ବହୁତ ବଢ଼ିଆ ପ୍ରାଇସ୍ ପାଇବା, ଓନ୍ଲି 1650 ଟଙ୍କା ପଡ଼ବା। 1650, 2000 ବି ନାଇଁ ପଡ଼େ। ଆପଣଙ୍କୁ 2000, 2500ରେ ମାର୍କେଟରେ ପାଇବେ ଏଇ ଶାଢ଼ୀ ମାନେ। ହେଲେ ଆମର ପାଖେ ଓନ୍ଲି 1600 ଟଙ୍କା, 500, 700 ଟଙ୍କା ସବୁ ଶାଢ଼ୀରେ ପାଇପାରବେ। କମ୍ ରେଞ୍ଜର ଶାଢ଼ୀ 500ରୁ 600 ଟଙ୍କା ଭିତରେ କମ୍ ପାଇପାରବେ। ଆରୁ ଉଚା ଶାଢ଼ୀ ମାନେ 1000, 1500 ଟଙ୍କା କମରେ ପାଇପାରବେ ଆମର ପାଖେ। ଦେଖୁନ୍, ଏଇଟା 1650 ଟଙ୍କା ଓନ୍ଲି, 1650। ଏଇଟା ଗୋଟେ କଲର ଦେଖୁନ୍, ମସ୍ତ କଲର ଅଛେ ପୁରା, ବଢ଼ିଆ କଲର, 1650 ଟଙ୍କା। କିଛି ଭାବବାର ନାଇନ, ଆପଣଙ୍କୁ ଅରିଜିନାଲ ଶାଢ଼ୀ ଏକା ଦିଆ ହବା, ଡୁପ୍ଲିକେଟ ଶାଢ଼ୀ ନାଇଁ ଦିଆ ହୁଏ। ଯଦି ପସନ୍ଦ ନାଇଁ ହେବା, ରିଟର୍ନ କରବେ, ଆପଣଙ୍କର ପଇସା ଆପଣଙ୍କ ପାଖକୁ ରିଟର୍ନ ହେଇଯିବା, କିଛି ଟେନସନ ନେବାର ନାଇନ। ଦେଖୁନ୍, ଏନ୍ତା ଅଛି ଡିଜାଇନ ମାନେ, ପୁରା ମସ୍ତ ଶାଢ଼ୀ ମାନେ। ଆଉ ଶାଢ଼ୀ କେତେ ଅଛି? କାରଗିଲ ଡିଜାଇନ, କାରଗିଲ ଡିଜାଇନ ଆପଣଙ୍କୁ 1050 ଟଙ୍କା ପଡ଼ବା ଓନ୍ଲି, 1050। ଦେଖୁନ୍, କାରଗିଲ ଡିଜାଇନ ଶାଢ଼ୀ 1050। ରେଟ୍ ମାନେ ଟିକେ ଇହାଦେ ବଢ଼ିଛେ, 100, 200 ସବୁ ଶାଢ଼ୀ ବଢ଼ିଛେ, ବାକି ଆମେ ଆପଣଙ୍କୁ କାଟି କରି ଦଉଛୁଁ, ପୁରା ହୋଲସେଲ ପ୍ରାଇସରେ ଦିଆ ହଉଛେ। ଆପଣମାନେ ଅର୍ଡର କରୁନ୍, ଅର୍ଡର କରବା ନାଇଁ ଡରୁନ୍, ବହୁତ ଭଲ ଭଲ ଡିଜାଇନ ଶାଢ଼ୀ ମାନେ ଆପଣଙ୍କର ରେଗୁଲାର ଆଣୁଛୁ। ଦେଖୁନ୍, ଆପଣଙ୍କୁ ଦେଖାମି, ଆମର ଅର୍ଡର କେତେ ଆସୁଛେ, ସବୁ ଦେଖାମି ଆପଣ। ଦେଖୁନ୍, ପାର୍ସଲ ମାନେ ସବୁ ଇଟା ଅର୍ଡର ଆଇଛେ, ସବୁ ଯାଉଛେ ଆଡ୍ରେସ ମାନଙ୍କରେ। ଆପଣମାନେ ରେଗୁଲାର ଆମର ଶାଢ଼ୀ ମାନେ ରେଗୁଲାର ଅର୍ଡର ଆସୁଛେ, ସବୁ କଷ୍ଟମର ପଠଉଛୁଁ, ଆଉ ଆଜି ପଠାଇଛେ ଏତେ ଶାଢ଼ୀ। ଦେଖୁନ୍, କମ ସେ କମ 20ରୁ 25ଟା ଶାଢ଼ୀ ଆଜି ପଠାଇଛେ। ବହୁତ ଭଲ ଭଲ ଡିଜାଇନର ଶାଢ଼ୀ ମାନେ ସବୁ ଇଟା ମାନେ ଆଡ୍ରେସ ମାନେ ଅଛେ। ପୁରା ଆପଣମାନଙ୍କୁ ଆମେ ଯଦି ପାର୍ସଲ ପଠାମୁ, ଆପଣଙ୍କ ସାଙ୍ଗେ ସାଙ୍ଗେ ତା ସ୍ଲିପର ଫଟୋ ସାଙ୍ଗେ ସାଙ୍ଗେ ପଠେଇଦେମୁ, ଆପଣଙ୍କ ଟ୍ରାକିଂ ନମ୍ବରଟା ସାଙ୍ଗେ ସାଙ୍ଗେ ଦିଆହେବା, କିଛି ଡରବାର ନାଇଁ ନ, ଆପଣଙ୍କ ଶାଢ଼ୀ ଆପଣଙ୍କ ପହଞ୍ଚିଯିବା। ଯଦି କିଛି ନାଇଁ ପହଞ୍ଚବା, କିଛି ପ୍ରୋବ୍ଲେମ ହେବା, ଶାଢ଼ୀ ଆପଣଙ୍କୁ ନୂଆଟା ମିଳିଯିବା, କିଛି ଡରବାର ନାଇଁ ନ ଆପଣଙ୍କୁ। ସବସ୍କ୍ରାଇବ କରୁନ୍, ସବସ୍କ୍ରାଇବ କରବା ନାଇଁ ଭୁଲୁନ୍ ଆମର ଚ୍ୟାନେଲକେ। ଆପଣଙ୍କର ଲକ୍ଷେ ସବସ୍କ୍ରାଇବ ପୁରା ହଉନ୍, ଆପଣଙ୍କୁ କଟନ ଶାଢ଼ୀ ଗୋଟେ ଫ୍ରିରେ ସମସ୍ତଙ୍କୁ ମିଳିବା।